ଆର ନାରଦ ବୋଇଲେ, କାଁ ବୋଇଲେ? ହେ ଦଶରଥ ରାଜା, ହଁ। ତମେ କାଁ ଚିନ୍ତା କରୁଛ? ହଁ, ହଁ। ମୁଇଁ ହେନ୍ତା ଶ୍ରେଷ୍ଠ ବ୍ରାହ୍ମଣ ଗୁଟେ ଦେଖିଛେ ବୋଇଲେ। ଏ ପୁରା ହେନ୍ତା ବ୍ରାହ୍ମଣ ଦେଖିଛ? ହଁ। ଓ ନାରଦ, ତମେ କେନ ଦେଖିଛ ହୋ? ଲଙ୍କା ଦେଶରେ ଅଛେ। ଓ ଲଙ୍କାରେ? ହଁ। ଏ ଲଙ୍କାରେ ସବୁ ଅସୁର ମାନେ ଅଛନ୍। ନାଇଁ ହୋ, ଶ୍ରେଷ୍ଠ ବ୍ରାହ୍ମଣଟିଏ ଅଛେ। ଲଙ୍କା ଦେଶର ଶ୍ରେଷ୍ଠ ବ୍ରାହ୍ମଣ ଗୁଟେ ଅଛେ। ତାଙ୍କର ନାଁ ହଉଛେ ରାବଣ। ହଁ, ସେ ରାବଣକେ ଯଦି ଡାକି କରି ଆନବ, ମାତା ସୀତା ତାଙ୍କର ହସ୍ତର ରାନ୍ଧି କରି ଖାଇବାର କେ ଦେବେ ପ୍ରଥମରେ। ତେନେ ହିଁ ତାଙ୍କର ମନଟା ଶାନ୍ତି ହେବା ବୋଇଲେ। ତ ଦଶରଥ ରାଜା କାଁ ବୋଲୁଛନ୍? କାଁ ବୋଇଲେ? ଶୁଣ ହେ ନାରଦ କହିବତ ଗିର, ଯାଇ ତ ଡକାଇ ଆଣ। ସେ ରାବଣକୁ ଧରି ଆସିବ ମୋର ପୁରୀ, ରାନ୍ଧି ଦେବେ ସୀତା ଜାଣ। ହେଲେ ମନରେ ଖୁସି, ସର୍ବେ ଆନନ୍ଦରେ ରହିଛନ୍ତି ଯେ, ସର୍ବେ ଆନନ୍ଦରେ ରହିଛନ୍ତି ଯେ, ହେବେ ମନରେ ଖୁସି, ମନରେ ଖୁସି। ଦଶରଥ ବାଣୀ ଶୁଣି ସେ ନାରଦ ଲଙ୍କାରେ ପ୍ରବେଶ ହେଲେ। ସୀତାଙ୍କର କଥା ବୁଝାଇ କହି ରାବଣକୁ ଡାକିଦେଲେ। ଶୁଣି ସେ ଯେ ରାବଣ ଏକ କହିଲେ ତାଙ୍କର ବଚନ ଯେ, ଏକ କହିଲେ ତାଙ୍କର ବଚନ ଯେ, ଶୁଣି ସେ ତ ରାବଣ, ସେ ତ ରାବଣ। ବାବୁରେ କ୍ଷମା, ଏନ୍ତା ଯଦି ବୁଝାମା ବଏଲେ, ବରଗଡ଼ ଆଡୁ ଆସିଥିଲା ରେ ବୁଆ, ହେନ୍ତା ଭାଷଣ ମାରୁଥିଲା ବୋଲବି। ହେଁ? ଇଟା ସର୍ଟକଟ ଆକାରେ କହମା। ଇଟା ସର୍ଟକଟ ଆକାରେ କହିଦେମା। ହଁ, ହଁ, ହଁ। ତ ଯେତେବେଲକେ ରାବଣକେ ଯାଇକରି ଆମର ନାରଦ ମୁନି କହେଲେ, ହଁ। ରାବଣ କାଣା କହୁଛନ୍? ରାବଣ କାଁ ବୋଇଲେ? ମୋର ଗୁଟେ ସର୍ତ୍ତ ଅଛେ। ସେ ସର୍ତ୍ତକେ ଯଦି ମାତା ସୀତା ରଖବେ, ତାହେଲେ ମୁଇଁ ଅଯୋଧ୍ୟାକେ ଯିମି ଆର୍ ତାଙ୍କର ହସ୍ତରୁ ରାନ୍ଧବାରଟା ଖାଏମି ବୋଇଲେ। କାଁ ସର୍ତ୍ତ ଅଛେ? କାଏଁ ସର୍ତ୍ତ ଅଛେ? ହଏ। ମୁଇଁ ଧାନ ମୁଠେ ଦେମି। ହଁ। ସେ ଧାନ ମୁଠାକ ବୁନବେ, ଆଚ୍ଛା, ଆଚ୍ଛା। ସେ ଧାନ ଗଜା ଦେବା, ହଁ। ସେ ଧାନ ଉପରକେ ଉଠବା, ସେ ଧାନ ଗଛେ ଫଲ ଫଲବା, ସେ ଧାନ ପାଚବା, ହଁ। ସେ ଧାନ କାଟି କରି ଆନବେ, ସେ ଧାନକେ ସିଝାବେ, ସେ ଧାନକେ ବତର କରବେ, ଚାଉଲ ବନାବେ, ହଁ। ଆର୍ ମତେ ଖିରି ରାନ୍ଧି କରି ଖାଇବାର କେ ଦେବେ ବୋଇଲେ ମୁଇଁ ଖାଇମି, ତେନେ ଯେ ଜାନମି ଯେ ଜଗତର ମାତା ମହାଲକ୍ଷ୍ମୀ ବୋଲି କରି ବୋଇଲେ। ଶୁଣ ତ। ହଁ। ରାବଣ ଯେନ୍ ହିସାବେ କହୁଛେ, ଏ ଗୋଟେ 3 ମାସ ଲାଗବା ପୁରା। 6 ମାସେ ଗୁଟେ ଖେଡ଼ ହେସି ଧାନ। 3 ମାସ, 6 ମାସ ଲାଗିଯିବା। ହଁ। ଆର୍ ଦିନେକେ କେନ୍ତା ଖାଇବାର ଦେଇ ପାରବେ? ଯଦି ଜଗତର ମାତା ମହାଲକ୍ଷ୍ମୀ, ହଁ। ତାଙ୍କୁ ଅଧା ଘଣ୍ଟା ବି ନାଇଁ ଲାଗେ, ଧାନ ହେଇଯିବା। ଆଚ୍ଛା। ହଁ। ତ ନାରଦ ମୁନି ଆସଲେ, ସେ କଥାକେ କହେଲେ ମା ସୀତା ନ। ହଁ, ହଁ। ସୀତା ମାତା ସର୍ତ୍ତରେ ରାଜି ହେଲେ। ହଁ। ଆର୍ ରାବଣକେ ଡକେଇ କରି ଆନଲେ। ରାବଣ ଧାନ ମୁଠେ ଦେଲା। ଆଚ୍ଛା, ଆଚ୍ଛା। ସେ ଧାନ ମୁଠାକ ବୁନଲେ। ହଁ। ସେ ଧାନ ଗଜା ଦେଲା। ସେ ଧାନ ଉପରକେ ଉଠଲା। ସେ ଧାନ ଗଛେ ଫଲ ଫଲଲା। ହଁ। ସେ ଧାନକେ କାଟଲେ। ଆର୍ ସେ ଧାନକେ ସିଝାଲେ। ଆର୍ ଧାନକେ ବତର କରି କରି ଯେତେବେଲେ ଚାଉଲ ବନାଲେ ଆର୍ ଖିରି ବନାଲେ ରେ ବାବୁ, ତେନେ ଇଏ ରାବଣ ଖାଇଥିଲେ ସୀତା ମାତାଙ୍କ ହସ୍ତରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଖୁସି ହେଇକରି କହିଥିଲେ, ଆଚ୍ଛା, କେନ୍ତା ଲାଗଲା? ଆଗୋ ମାତା ସୀତା, ତୋର ହସ୍ତର ଯେ ମୁଇଁ ଖାଇଲି ଗୋ ମା। କେନ୍ତା ଲାଗଲା? ମୁଇଁ କେତନି କେତେ ଆନନ୍ଦ ହେଇଗଲି। ତମେ କହ, କେନ୍ତା ଲାଗଲା? ଲାଗିଥିବା। କେତନି କେତେ ଖୁସି ହେଇଗଲି ଗୋ ମା। ତୋର ପାଦ ଧୂଳି ଟିକେ ମୋର ଲଙ୍କା ଦେଶରେ ପକାବୁ। ହଁ। ତ ମୋର ଲଙ୍କାଟା ପବିତ୍ର ହେଇଯାତା ଗୋ ମା ବୋଇଲେ। ଆଚ୍ଛା, ଆଚ୍ଛା। ତ ସୀତା ସେନ କଥା ଦେଇଥିଲେ। ହଁ। ଆଗୋ ବାପା, ତମେ ମତେ ଗୁଟେ ଏନ୍ତା ସମିଆଟେ ଆସବା ଯେ ମତେ ରଥ ଧରି କରି ନେଇ ଆବ ଯେ ମୁଇଁ ତମର ସାଙ୍ଗେ ଯିମି ଲଙ୍କା ଦେଶକେ ବୋଲିଥିଲେ। ସେହି ସମୟରେ ଯେତେବେଳକେ ମୁଇଁ ବନସ୍ତରେ ଥିଲି ରାମଙ୍କ ସହିତ, ପଞ୍ଚବଟୀ ବନରେ ଯେତେବେଲେ ଥିଲି, ମୋର ବାପା ସୋର ପାଇଲେ ରାବଣ। ଯାସି ମୋର୍ ଝିକେ ଆନିକରି ଆନମି ବୁଆ। ଜଙ୍ଗଲେ ଦେଖ ତ ଜଟାଧାରୀ ସାଙ୍ଗେ ଅଛେ, କେତେ ତକଲିଫ ହଉଥିବା ବଏଲା। ଆର୍ ରାବଣ ପୁଷ୍ପକ ବିମାନ ଧରିକରି ଆସିକରି ସୀତାକେ ବରଣ କରି କରି ନେଇଥିଲା ରେ ଭକୁଆ। ଓହୋ, ଏନ୍ତା। ତୁଇ ଯେ ଉଧଲି ଆନିଥିଲା ବୋଲୁଛୁ। ନୁହେଁ ସେ। ହଁ। ଇଟା ଗଲା କୃ ରେ ବାବୁ। ବାସ୍, ବାସ୍। ତାରପରେ କାଣା ଆସଲା? ସ୍ନ। ସ୍ନ ଅକ୍ଷରେ ଦ୍ୱାପର ଯୁଗେ ଜନ୍ମ ହେଲି ଦେବକୀ ଗର୍ଭେ ମୁଇଁ, ଜନ୍ମ ହେଲି ଦେବକୀ ଗର୍ଭେ। ଲା ରେ ଲା, ଲା ରେ ଲା ରେ ଲା। ସ୍ନ ଅକ୍ଷରେ ଦ୍ୱାପର ଯୁଗେ ହୋ, ଜନ୍ମ ହେଲି ଦେବକୀ ଗର୍ଭେ। ପିତା ବସୁଦେବ ମୋର ଅଜା ଉଗ୍ରସେନ, ପିତା ବସୁଦେବ ମୋର ଅଜା ଉଗ୍ରସେନ। ବନ୍ଧିଶାଳା ଗୃହେ ଜନମ ମୋର ରେ, ବନ୍ଧିଶାଳା ଗୃହେ ଜନମ ମୋର ରେ, ଗୋପପୁର ହେଲି ବାହାର, ମୁରଲୀଧର, ଗଙ୍ଗାଧର। ତିନି ଅକ୍ଷର ସମ୍ପୂର୍ଣ୍ଣ ହେଲା। ରବିଚନ୍ଦ୍ର ଗୀତେ ଲେଖିଲା ରେ, ରବିଚନ୍ଦ୍ର ଗୀତେ ଲେଖିଲା। ତିନି ଅକ୍ଷର ସମ୍ପୂର୍ଣ୍ଣ ହେଲା ହୋ, ରବିଚନ୍ଦ୍ର ଗୀତେ ଲେଖିଲା। କଇନ୍ଦାପାଲିରେ ହୋ ତାଙ୍କର ବାସସ୍ଥାନ, କଇନ୍ଦାପାଲିରେ ତାଙ୍କର ବାସସ୍ଥାନ। ପ୍ରଥମ ଗୁରୁଟି ଅଟେ ମୋହର ରେ, ପ୍ରଥମ ଗୁରୁଟି ଅଟେ ମୋହର ରେ, ଗୋପପୁର ହେଲି ବାହାର, ମୁରଲୀଧର, ଗଙ୍ଗାଧର। ବାବୁରେ କ୍ଷମା। ତାହେଲେ ତୁମେ ମତେ ଗୁଟେ କଥା ପଚରାଲ, ମୁଇଁ ତମକୁ ଗୁଟେ କଥା ପଚରାମି। ଏ ମତେ କାଣା କେଚରାବ ହୋ? ଆଜ୍ ଗଲା ରାତି ଗୁଟେ ସପନ ଭେଟିଛେ। ଗଲା ରାତ? ହଏ, ହଏ। ଓ, ଗଲା ରାତ ମାନେ ବର୍ଷା ହେଲା, ଶୁଇ ଶୁଆ ପଡଲ କେଁ? ନାଇଁ ହୋ। ଜର ଜୁରା କରି ପାରଲା କି ନାଇଁ ହୋ? ପାଏନ୍ ବର୍ଷିଲା, କେନ କରି ହେଇଛି? ଶୁଇ ପଡଲ। ଜଗତ ପରେ କାଁ କାଣା କରି ଦେଇଛେ ବୁଆ ରାତି। Organ master. ହଏ। କାହିଁ ଡକାଉଛେ? କେନ ଗଲା ହଏ? ପଚର, ଆମର ଗୁରୁକେ ପଚର। ପାସ୍ କରି ଯାଇଛେ। ହଁ। କାଁ ସପନ ଦେଖଲ? ଖଟେ ଶୁଇଥିଲି ଆଉ ଲେହେଟି ପଡ଼ିଛେ ବୋଲିକରି। ହଁ, ହଁ। ବାବା, ଖଟେ ଶୁଇଥିଲ ଆର୍ ଉଲ୍ଟି ପଡଲ। ହଁ। ବାବା, ପଡିଗଲ କାଁ? ଏବେ କେନ୍ତା ଲାଗଲା ହୋ? ବୋଇଲେ କାହାକେ ବୋଲ? ଆଚ୍ଛା, କାହାକେ? ଖଟେ ଲେହେଟି କରି ପଡିଥିଲା ହେଇଥିତା। ହେଲା? ଗଦିନେ ମୁତି ମୁତା କରି ପଲେଇ ଗଲା ଦେଖାଲକେ। ଲେହେଟି ଦେଲେ ତ ହେଇଥିତା। ମୋର୍ ରାଧା ମାଇକେ ସପନ ଭେଟିଛେ। ରାଧା ମାଇକେ? ହେ। ଏବେ କାଁ କାଁ ବୋଲିକରି? ବଂଶୀ ବାଲେ। କାହ୍ନିଆ ମୋରେ। ବଂଶୀ ବାଲେ। क्या बात, क्या बात, क्या बात, क्या बात। ମୋହନ ପ୍ୟାରେ। ସେ ମୋର୍ ରାଧାକେ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ସେ ମୋର୍ ରାଧାର ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଆର୍ ନି ହେଇପାରେ ରେ ବୁଆ। କେନ୍ତା? ଇଟା କେଁ ଭାଷାରେ ବୁଆ? ଆର୍ ନି ହେଇପାରେ ନ। ଇଟା କେଁ ଭାଷାରେ ଗାଉଛ? ହେଁ? କେଁ ଭାଷା ଇଟା? ହଁ, ଠିକ୍ କହୁଛ। କେଁ ଭାଷାରେ ଗାଉଛ? ଇଟା ହିନ୍ଦୀ ଅଧା ହଉଛେ। ହଁ। ଛତିଶଗଡ଼ି। ଛତିଶଗଡ଼ି ଅଧା ହଉଛେ। ଆଚ୍ଛା। ଓଡ଼ିଆ ହଉଛେ, ସମ୍ବଲପୁରୀ ହଉଛେ। ସବୁ ମିଶିକରି ବୋଲ। ମୁଲାକାତ ବୋଇଲେ କାଣା? ହେଁ? ଭେଟ ଘାଟ କରବାଟା ତ। ହଁ। ମୋର୍ ରାଧାର ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଦୂରେ ଦୂରେ ସେ ରହି ଯାଇଛେ। ମନର୍ କଥା ମୋର୍ ନାଇଁ ଭାବୁଛେ, ଭଗବାନ ଜାନିଛେ ମୁଇଁ କେନ୍ତା ଅଛେ, କେନ୍ତା ଜିଉଛେ, କେନ୍ତା ବଞ୍ଚିଛେ। ହେ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ।